ມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ຂໍຈະເລີນສຸກໄປຍັງທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະຍັງພໍມີເວລາຈັກເລັກນ້ອຍ ກໍຈະມາຮ່ວມກັນສົນທະນາປາໄສທຳມະ. ມື້ນີ້ວັນທີ 18 ເດືອນ 5 ປີ 2026. ຍັງພໍມີເວລາຢູ່ເນາະ ກໍມາຮ່ວມກັນສົນທະນາປາໄສທຳມະກັນຕາມສົມຄວນ. ທ່ານໃດທີ່ເຂົ້າມາແລ້ວ ຫາກວ່າກົດຟັງເບິ່ງແລ້ວມີສຽງຊັດເຈນບໍ່ ຫຼືບໍ່ຊັດເຈນແບບໃດ ກະລອງຄອມເມັນມາໃຫ້ແດ່ເດີ. ລອງຄອມເມັນມາ ຈະໄດ້ປັບປຸງເນາະ. ທ່ານໃດມີຄຳຖາມທີ່ຄິດວ່າຢາກຈະຮ່ວມສົນທະນາ ກະສາມາດຖາມເຂົ້າມາໄດ້ເນາະ ຄອມເມັນເຂົ້າມາໄດ້. ຂໍເປັນຄຳຖາມທີ່ສ້າງສັນ ແລະກະຕ້ອງການຈະເຂົ້າໃຈ ຫຼືຕ້ອງການຢາກໃຫ້ຄົນອື່ນເຂົ້າໃຈນຳເນາະ. ເຂົ້າມາແລ້ວກະແຊຕໍ່ໄປເປັນທຳມະທານນຳກັນແລະກັນເນາະ ໃຫ້ຄົນອື່ນໄດ້ຮ່ວມສະດັບຮັບຟັງນຳເຮົານຳເນາະ. ຈະເລີນພອນ ໂຍມພໍ່ໄກສອນ ຕຸ້ຍແສງສຸວັນນາ ຈະເລີນພອນເດີ. ດຸດດາວ ໂພຂຽວ ຈະເລີນພອນ ສາທຸ. ໂຍມແມ່ແຈນ ລາຊະສົມບັດ ຍາດຕິທຳທາງອາເມລິກາເນາະ ກາບນະມັດສະການພະອາຈານຂ້ານ້ອຍ ຈະເລີນພອນ ສາທຸເດີ. ຢ່າລືມເດີ ເຂົ້າມາແລ້ວຄອມເມັນມາໃຫ້ແດ່ວ່າສຽງຊັດເຈນດີບໍ່ເນາະ ຟັງຢູ່ທາງໃດກັນເນາະ ແລ້ວກະມີຄຳຖາມອັນໃດທີ່ຕ້ອງການຈະສົນທະນາ ກະສາມາດຄອມເມັນເຂົ້າມາໄດ້ ແລ້ວກະຢ່າລືມໄປແຊຕໍ່ເປັນທຳມະທານເດີ. ລໍຖ້າເວລາອີກຈັກໜ່ອຍເນາະ ລໍຖ້າເວລາອີກຈັກໜ່ອຍ. ສີສຸພັນ ອິນທະວົງ ສາທຸ. ຄຳ ລາຊະສົມບັດ ຍາດຕິທຳທາງອາເມລິກາເນາະ ຈະເລີນພອນ ສາທຸ. ແມວບົວວັນ ເສີມມາ ນ້ອມກາບນະມັດສະການພະອາຈານ ສຽງຊັດເຈນດີຂ້ານ້ອຍ ຈະເລີນພອນເດີ ຍາດຕິທຳທາງເມືອງປາກລາຍໝົດສູ່ຜູ້ສູ່ຄົນ. ຜູ້ໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານກັນແລະກັນເດີ. ພັນນີ ຈັນສອງ ນ້ອມກາບນະມັດສະການເຈົ້າຂ້າ ຈາກອຸບົນ ສຽງຊັດເຈນດີມາກເຈົ້າຂ້າ ຈະເລີນພອນ ສາທຸ. ຕອນນີ້ກໍເວລາຜ່ານໄປແລ້ວປະມານເກືອບ 4 ນາທີ ລໍຖ້າເວລາອີກໜ້ອຍໜຶ່ງ ຈັ່ງຄ່ອຍຮ່ວມກັນສົນທະນາ ຈັ່ງຄ່ອຍຕອບປັນຫາໃຫ້ເນາະ. ໂຍມແມ່ອອກດອກແກ້ວ ເທບປານີເນາະ ເທບພານີຫວາ ຍາດຕິທຳທາງທ່າແຂກ ນ້ອມກາບນະມັດສະການພະອາຈານ ສາທຸ ອະນຸໂມທະນາບຸນນຳ. ກາບນະມັດສະການພະອາຈານ ນ້ອມສາທຸທຳເຈົ້າຂ້າ ຟັງຈາກຫາດໃຫຍ່ ປະເທດໄທ ສຽງຊັດເຈນດີຂ້າ ອະນຸໂມທະນາບຸນດ້ວຍເດີ. ຊື່ພິນດີ ກາບນະມັດສະການພະອາຈານ ຟັງທີ່ບ້ານທົ່ງຫວາຍ ຊ່ວງນີ້ທີ່ວັດຮຽນທຳມະຫຼາຍຢ່າງບໍ່ຂ້ານ້ອຍ? ຢູ່ວັດນີ້ກໍຮຽນທຳມະຫຼາຍຢ່າງເນາະ ຮຽນວິໄນສາມຫ້ອງ ບາລີສອງຫ້ອງ ອະພິທຳຫ້ອງໜຶ່ງເນາະ. ຢູ່ວັດກໍຮຽນຫຼາຍຢ່າງຢູ່. ຕົ້ນແມ່ນບໍ່? ອາຈານຂ້ານ້ອຍຮຽນຈົບ ມ.7 ປີນີ້ ທ ຖ້າຂ້ານ້ອຍໄປຢູ່ນຳພະອາຈານໄດ້ບໍ່ຂ້ານ້ອຍ? ຂ້ານ້ອຍເປັນຈົວຢາກຮຽນທຳມະ. ວັດປ່ານາຂາມບໍ່ຫ້າມຄົນມາຢູ່ເນາະ, ແຕ່ວ່າເວລາຢູ່ວັດປ່ານາຂາມເພິ່ນຈະມີກົດລະບຽບຫຼາຍໜ້ອຍໜຶ່ງ. ໜຶ່ງ ຢູ່ວັດປ່ານາຂາມຕ້ອງບໍ່ມີເງິນ, ຫ້າມຮັບເງິນຮັບທອງ, ບໍ່ໃຫ້ມີເງິນ, ບໍ່ໃຫ້ມີທອງ. ສອງ ຕ້ອງບໍ່ໃຫ້ໃຊ້ໂທລະສັບນະ, ນອກຈາກມີວຽກຈຳເປັນ ຈັ່ງຄ່ອຍມາຄ່ອຍຢືມເຈົ້າໜ້າທີ່ໂທ. ສາມ ສັນເຂົ້າຄາບດຽວ, 11 ໂມງຈັ່ງໄດ້ສັນ. ສີ່ ບໍ່ໃຫ້ສູບຢາ ຫຼື ຂອງມຶນເມົາຕ່າງໆ. ຫ້າ ໄຫວ້ພະເຊົ້າແລງ. ຫົກ ເຮັດກິດຈະວັດຊ່ອຍເຫຼືອກັນໃນວັດນະ. ຄັນຫົກຢ່າງນີ້ ຕົ້ນໆນີ້ສາມາດເຮັດໄດ້, ມາແຕ່ໃສກໍສາມາດມາຢູ່ມາຈຳໄດ້ນະ. ຕອບໃຫ້ແບບນີ້ເດີ. ນ້ອງແຕງໂມ ແມ່ສະຫຼາດເນາະນ້ອມ ກາບນະມັດສະການພະອາຈານ ສຽງຊັດເຈນດີຂ້ານ້ອຍ. ຈະເລີນພອນ ຍາຕິທຳທາງເມືອງຫີນບູນ. ຄຳແພງ ນ້ອມກາບນະມັດສະການແມ່ອອກຄຳແພງ ກຳລັງຮັບຟັງຢູ່ປາກເຊ. ສາທຸ ສາທຸ ອະນຸໂມທະນາບຸນ. ເຂັມວິພອນ ບົວຄາສົດ ນ້ອມກາບນະມັດສະການພະອາຈານ ຮັບຟັງຈາກປາກເຊຂ້ານ້ອຍ. ສາທຸ ສາທຸ. ມາຄຳຖາມແລກເລີຍເນາະ, ມາຄຳຖາມແລກ. ຄຳຖາມແລກເພິ່ນຖາມມາວ່າ ໜ້າຈະຊື່ຫຍັງນີ້ ຄິວວ່າ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ຖວາຍພະພຸດທະຮູບເຂົ້າວັດ ຈະໄດ້ບຸນໃຫຍ່ຢູ່ບໍ່ເຈົ້າ? ຖວາຍພະພຸດທະຮູບຈະໄດ້ບຸນໃຫຍ່ບໍ່? ບຸນໃນການຖວາຍພະພຸດທະຮູບເນາະ ໄດ້ບຸນໃຫຍ່ສ່ຳໃດ? ເຮົາຕ້ອງທຳຄວາມເຂົ້າໃຈກ່ອນວ່າ ເຈດຕະນາໃນການເຮັດນັ້ນນະ ເອີ້ນວ່າບຸນເນາະ. ທີນີ້ເຈດຕະນາໃນການຖວາຍຂອງພໍ່ອອກ ຖວາຍແບບໃດ? ບາງຄົນນີ້ເຂົາເຈົ້າໃສ່ໃຈແບບນີ້ວ່າຖວາຍເຈດີ ເພາະວ່າພະພຸດທະຮູບນີ້ເປັນອຸເທສິກະເຈດີ ເປັນເຈດີທີ່ເຮັດເຈາະຈົງພະສຳມາສຳພຸດທະເຈົ້າ ເຮັດເຈາະຈົງພະສຳມາສຳພຸດທະເຈົ້າ. ຄັນເຂົາໃສ່ໃຈວ່າ ໂອ້ ຂ້ອຍໄດ້ຖວາຍເຈດີ ບູຊາຄຸນຂອງພະພຸດທະເຈົ້າ ໂອ້ ກໍແນ່ນອນແຫຼະ ອານິສົງນັບປະມານບໍ່ໄດ້. ອາດຕະມາເລີຍມັກເວົ້າຄາຖາເລື້ອຍໆ ທີ່ພະພຸດທະເຈົ້າຕັດໄວ້ ປູຊາລະເຫ ປູຊະຍະໂຕ ພຸດເທ ຍະທິຈະ ສາວະເກ ປະປັນຈະສະມະຕິກັນເຕ ຕິນະໂສກະປະລິດທະເວ ເຕ ຕາທິເສ ປູຊະຍະໂຕ ນິບພຸເຕ ອະກຸໂຕພະເຍ ນະສະກາ ປຸນຍັງ ສັງຂາຕຸງ ອິເມຕະມະປິ ເກນະຈິ. ແປວ່າ ບໍ່ມີຜູ້ໃດທີ່ຈະສາມາດນັບບຸນຂອງຄົນຜູ້ທີ່ບູຊາເຊິ່ງພະສຳມາສຳພຸດທະເຈົ້າ ຫຼື ບູຊາພະສົງສາວົກຂອງພະສຳມາສຳພຸດທະເຈົ້າ ຜູ້ກ້າວລ່ວງປະປັນຈະທຳ ກ້າວລ່ວງທຸກປະລິເວທະນາການ ຜູ້ດັບສະໜິດແລ້ວ ຜູ້ບໍ່ມີອາໄລແລ້ວ ບໍ່ມີຜູ້ໃດເລີຍຈະນັບອານິສົງທີ່ເກີດຂຶ້ນຈາກການບູຊາຄັ້ງນັ້ນໄດ້ເລີຍວ່າມີອານິສົງປະມານເທົ່າໃດ ມີບຸນປະມານເທົ່າໃດ. ພະພຸດທະເຈົ້າໃຊ້ຄຳວ່າ ນະສະກາ ປຸນຍັງ ສັງຂາຕຸງ ບໍ່ມີຜູ້ໃດທີ່ຈະສາມາດນັບອານິສົງທີ່ເກີດຂຶ້ນຈາກການເຮັດຄັ້ງນັ້ນໄດ້. ສະນັ້ນ ຂ້າພໍ່ອອກໃສ່ໃຈວ່າ ຂໍບູຊາພະພຸດ ຂໍບູຊາພະທຳ ຂໍບູຊາພະສົງ ດ້ວຍການເຮັດພະພຸດທະຮູບນີ້ ອານິສົງມັນນັບປະມານບໍ່ໄດ້ຢູ່ແລ້ວເນາະ. ແລະ ອີກຢ່າງໜຶ່ງຫັ້ນນະ ເຮົາໄດ້ຖວາຍພະພຸດທະຮູບນີ້ ມັນກໍບໍ່ເໝືອນເຂົ້າບໍ່ເໝືອນນ້ຳເດ້ ແມ່ນບໍ່? ເຂົ້ານ້ຳນີ້ຖວາຍໄປແລ້ວ ເພິ່ນກໍບໍລິໂພກໃຊ້ສອຍແລ້ວກໍໝົດໄປ. ແຕ່ພະພຸດທະຮູບນີ້ຈະຕັ້ງຢູ່ໄປຕະຫຼອດ. ເຮົາໄປເຫັນພະພຸດທະຮູບຍາມໃດ ເຮົາເອງກໍໄດ້ກາບໄດ້ໄຫວ້ ຄົນອື່ນເອງກໍໄດ້ກາບໄດ້ໄຫວ້ ເທວະດາມະນຸດທັງຫຼາຍໄດ້ກາບໄດ້ໄຫວ້. ເຮົາກໍຈະຮູ້ສຶກປື້ມປີຕິໃຈຢູ່ຕະຫຼອດ ຢູ່ຕະຫຼອດ ຢູ່ຕະຫຼອດ. ກຸສົນມັນກໍເກີດຂຶ້ນແກ່ເຮົາເນືອງໆ ເນືອງໆ. ຄົນອື່ນກໍໄດ້ບຸນນຳເຮົາ. ໄປເຫັນຄົນອື່ນໄດ້ກາບໄດ້ໄຫວ້ພະພຸດທະຮູບທີ່ເຮົາຖວາຍ ເຮົາກໍດີໃຈ ເກີດຄວາມແຊ່ມຊື່ນໃຈວ່າ ໂອ້ ຂ້ອຍມີສ່ວນເນາະ ມີສ່ວນໄດ້ເຮັດໃຫ້ເຂົາໄດ້ບຸນນຳຂ້ອຍເນາະ ຈັ່ງຊີ້ເປັນຕົ້ນເນາະ. ບຸນມັນກໍເກີດຂຶ້ນຕະຫຼອດໃນແບບນີ້. ສະນັ້ນ ນັບບໍ່ໄດ້ດອກເນາະວ່າອານິສົງປະມານເທົ່າໃດເດີ. ວຽງໄຊ ກາບສາທຸ ສາທຸ ຈາກສະຫວັນນະເຂດ ນະຄອນໄກສອນ ສາທຸເດີ. ຕາເທີມ ລໍວັນໄຊ ນ້ອມກາບນະມັດສະການຂ້ານ້ອຍ ຟັງຢູ່ທ່າງ່ອນ ສາທຸ. ສີສະໝຸດ ແກ້ວອະລຸນໄຊ ສາທຸ ຂ້ານ້ອຍກາບນະມັດສະການພະອາຈານ ຂ້ານ້ອຍຂໍໂມທະນາບຸນນຳພະອາຈານເດີ ສາທຸ ສາທຸ. ໂຍມນິດສອນ ນ້ອມນະມັດສະການພະອາຈານ ຟັງຈາກບ້ານວັດນາກເດີ ສາທຸເດີ. ໄລອອນ ນະມັດສະການ ສາທຸ ສາທຸ. ເດມີ ສຸຂະຈິດ ສຸຂະນະຈິດວະ ສາທຸອາຈານ ຮັບຟັງຈາກກຸງເທບຂ້ານ້ອຍ. ໂອ້ ຢູ່ໄກແທ້ນະ ສາທຸເດີ ຂໍໃຫ້ມີຄວາມສຸກຄວາມຈະເລີນ. ມາຕໍ່ຄຳຖາມ ມາຕໍ່ຄຳຖາມໃໝ່. ສາທຸ ຂ້ານ້ອຍຂໍອະນຸຍາດຖາມອີກແດ່ເດີ ພະອາຈານແຊມ ເຮົາສ້າງບຸນແບບໃດຂ້ານ້ອຍ ຈັ່ງຊິເກີດມາໃນຕະກູນສູງ ມີຜິວພັນວັນນະງົດງາມ ບໍ່ຄ່ອຍເຈັບໄຂ້ໄດ້ປ່ວຍ ສຽງດີ ມີກັນລະຍານະມິດ ແລະ ດຳລົງຊີວິດຈະເລີນຂ້ານ້ອຍ. ໂອ້ ຢາກໄດ້ແຕ່ແນວດີໆໝົດຕົວນີ້ນະ ຢາກໄດ້ແຕ່ແນວດີໆໝົດນີ້ ຜູ້ຖາມນີ້ເນາະ. ເພິ່ນຖາມວ່າເຮັດບຸນແບບໃດຈັ່ງຊິເກີດໃນຕະກູນສູງ? ເອົາຕະກູນສູງກ່ອນເດີ. ຄວາມເປັນຜູ້ມີປົກກະຕິ ອ່ອນນ້ອມກາບໄຫວ້ຜູ້ໃຫຍ່ໃນຕະກູນເປັນຕົ້ນ. ອ່ອນນ້ອມຕໍ່ບຸກຄົນຜູ້ຄວນອ່ອນນ້ອມ ກາບໄຫວ້ຕໍ່ບຸກຄົນຜູ້ຄວນກາບໄຫວ້ເປັນຕົ້ນ ເປັນເຫດໃຫ້ເກີດໃນຕະກູນສູງ. ເກີດມາຊາດໃດຈະເກີດໃນຕະກູນສູງສົ່ງ. ພະພຸດທະເຈົ້າຈຶ່ງບອກວ່າ ບຸກຄົນໃດກໍຕາມ ສັກກາລະເຄົາລົບນັບຖືບູຊາ ເຊິ່ງບຸກຄົນຜູ້ສັກກາລະເຄົາລົບ ຜູ້ຄວນແກ່ການສັກກາລະເຄົາລົບນັບຖືບູຊາ ອ່ອນນ້ອມຕໍ່ບຸກຄົນຜູ້ຄວນອ່ອນນ້ອມ ໃຫ້ທາງໃຫ້ທີ່ນັ່ງເປັນຕົ້ນ ແກ່ບຸກຄົນຜູ້ຄວນໃຫ້ທາງໃຫ້ທີ່ນັ່ງເປັນຕົ້ນ. ເກີດມາຊາດໃດໆກໍຕາມນະ ຫາກມາເປັນມະນຸດຈະເກີດໃນຕະກູນສູງສົ່ງ. ຫາກຢາກມີຜິວພັນວັນນະງົດງາມ ກໍຕ້ອງເປັນຜູ້ບໍ່ມັກໂກດ. ພະພຸດທະເຈົ້າໄດ້ບອກວ່າ ບຸກຄົນໃດເປັນຜູ້ບໍ່ມັກໂກດ ເຖິງຖືກຄົນອື່ນວ່າກ່າວຕັກເຕືອນແມ້ຫຼວງຫຼາຍ ກໍບໍ່ໂກດເຄືອງ ບໍ່ຜູກໂກດ ບໍ່ພະຍາບາດມາດຮ້າຍ. ຫຼັງຈາກລະໂລກນີ້ໄປແລ້ວ ຈະເຂົ້າເຖິງສະຫວັນ ແຕ່ກັບມາເກີດເປັນມະນຸດອີກ ຈະເປັນຄົນມີຜິວພັນວັນນະງົດງາມ. ສະນັ້ນ ຢາກງົດງາມຕ້ອງບໍ່ມັກໂກດເນາະ, ມັກໃຫ້ຜ້າເປັນທານ, ມັກໃຫ້ຜ້າເປັນທານ. ເຮັດຈັ່ງໃດຈັ່ງບໍ່ມັກເຈັບໄຂ້ໄດ້ປ່ວຍ? ພະພຸດທະເຈົ້າບອກວ່າ ບຸກຄົນໃດກໍຕາມ ບໍ່ບຽດບຽນສັດອື່ນ ດ້ວຍໄມ້ຄ້ອນກ້ອນດິນ ດ້ວຍຝ່າມືເປັນຕົ້ນ ລະໂລກນີ້ໄປແລ້ວຈະໄປສູ່ສະຫວັນ, ຫາກກັບມາເກີດເປັນມະນຸດອີກ ຈະເປັນຄົນທີ່ບໍ່ມີໂລກໄພໄຂ້ເຈັບ, ມີສຸຂະພາບພະລານາໄມດີ. ຖ້າຫາກເຮົາບໍ່ມັກບຽດບຽນສັດ, ເຮົາເກີດມາຊາດໃດກໍຈະມີສຸຂະພາບພະລານາໄມດີເນາະ. ເຮັດຈັ່ງໃດຈັ່ງຄ່ອຍຊິສຽງດີ? ໂອ້ ອັນນີ້ກະຕ້ອງອະທິຖານເລີຍນະ, ໃຫ້ສຽງເປັນທານຊະເນາະ, ໃຫ້ສຽງເປັນທານ, ໃຫ້ສຽງເປັນທານ. ອາດຈະໃຫ້ໄມໂຄຣໂຟນບໍ ໃຫ້ລຳໂພງບໍ ແກ່ຄູບາອາຈານບໍ ຈັ່ງຊີ້ເປັນຕົ້ນນັ້ນແຫຼະເນາະ. ແຕ່ຄວາມຈິງອະ ບຸນມັນສາມາດຈັດສັນໄດ້. ຄວາມເປັນຜູ້ມີຜິວພັນວັນນະງົດງາມ, ຄວາມເປັນຜູ້ມີສຽງມ່ວນເປັນຕົ້ນ, ກະຕັ້ງຈິດອະທິຖານນຳເນາະ. ສ່ວນເຮັດຈັ່ງໃດຈະໄດ້ກັນລະຍານະມິດ? ອັນນີ້ກະບຸນມັນຈັດສັນໃຫ້ໄດ້ພໍ້ກັນລະຍານະມິດຢູ່ແລ້ວ, ຕ່າງກັນແຕ່ວ່າຕອນທີ່ເຮົາພໍ້ຫັ້ນນະ ເຮົາຈະຍິນດີໃນການຄົບກັນລະຍານະມິດນັ້ນບໍ່? ນັ້ນອີກເລື່ອງໜຶ່ງເນາະ. ບຸນທຸກຢ່າງຈະຈັດສັນໃຫ້ເຮົາພໍ້ກັນລະຍານະມິດ. ເຮັດບຸນແລ້ວປາດຖະໜາໄວ້ວ່າ ຂໍໃຫ້ພົບແຕ່ກັນລະຍານະມິດ, ໃຫ້ພົບແຕ່ຄົນດີ, ເຮົາກໍຕ້ອງປາດຖະໜາແບບນັ້ນແດ່. ເຮັດແນວໃດຈະດຳລົງຊີວິດຢ່າງຈະເລີນ? ອັນນີ້ຍາກໜ້ອຍໜຶ່ງ, ອັນນີ້ຍາກໜ້ອຍໜຶ່ງ ເພາະວ່າຊາດໜ້ານີ້ເຮົາບໍ່ຮູ້ເດ້ເນາະ. ຄັນປັດຈຸບັນນີ້ກໍແນ່ນອນແຫຼະ ໃຫ້ເປັນຜູ້ມີສັດທາ, ມີສິນ, ມີຈາຄະ, ມີປັນຍາ, ກໍຈະເລີນໃນທາງທຳ, ຂະຫຍັນໝັ່ນພຽນ, ບໍ່ກຽດຄ້ານ, ຮັກສາຊັບສົມບັດ, ພົບກັນລະຍານະມິດ, ບໍ່ໃຊ້ຊີວິດຟຸມເຟືອຍ, ໃຊ້ຊີວິດແບບພໍພຽງ, ຊີວິດກໍຈະເລີນໃນໂລກນີ້ນະ. ອັນນີ້ເພິ່ນຖາມລວມເລີຍເນາະ, ຖາມລວມເລີຍ. ຕອບໃຫ້ແບບນີ້ເດີ. ແກ້ວ ເສົາແກ້ວ ກາບນະມັດສະການພະອາຈານ, ສຽງຊັດເຈນດີ ຈາກລຳປາງ, ສາທຸຄ່າ, ຈະເລີນພອນ. ແມ່ບຸນມີ ບົວລຳພັນ ນ້ອມນະມັດສະການພະອາຈານ ເມືອງຄົງເຊໂດນ, ສາທຸ. ຮ້ານອາຫານມ່ວນໃຈ ຮັບຈ້າງຈັດງານທຸກປະເພດນະ, ແມ່ອອກອຸເນາະ. ຂ້ານ້ອຍຂໍອະນຸໂມທະນາບຸນນຳພະອາຈານ ຜູ້ທີ່ໃຫ້ທຳມະແກ່ພວກຂ້ານ້ອຍ ໃຫ້ໄດ້ຍິນໄດ້ຟັງເດີຂ້ານ້ອຍ. ຈະເລີນພອນ ສາທຸ. ແມ່ແກ້ວ ສີສະເຫຼີມໄຊ. ມາອີກຄຳຖາມໜຶ່ງເນາະ. ຊື່ພິນດີ ເພິ່ນວ່າ ຊື່ເພິ່ນ. ສາທຸ ນ້ອມນະມັດສະການພະອາຈານ. ຂ້ານ້ອຍຂໍໂອກາດຖາມແດ່ ຄາຖາມົງຄົນຊ່ວຍປ້ອງກັນຫຍັງໄດ້ແດ່ຂ້ານ້ອຍ? ສາທຸ. ແມ່ນຫຍັງເນາະ ຄາຖາມົງຄົນນີ້ເນາະ? ຄັນມົງຄົນລະສູດນະ ກະແນວໜຶ່ງເດ້ເນາະ. ຄາຖາມົງຄົນນີ້ແມ່ນຫຍັງ? ຕ້ອງໃຫ້ຊັດເຈນເນາະວ່າຄາຖາມົງຄົນນີ້ແມ່ນຫຍັງ. ແຕ່ຖ້າຫາກເປັນມົງຄົນລະສູດ ປ້ອງກັນຫຍັງໄດ້ແດ່? ອັນນີ້ກະບໍ່ໄດ້ວ່າປ້ອງກັນຫຍັງດອກເນາະ. ມົງຄົນລະສູດຫັ້ນນະ ກະສວດສາທະຍາຍເພື່ອໃຫ້ເຂົ້າໃຈວິທີການດຳເນີນຊີວິດ. ອະເສວະນາຈະພາລານັງ ການບໍ່ຄົບຄົນພານ. ປັນດິຕານັນຈະເສວະນາ ການຄົບບັນດິດ. ປູຊາຈະປູຊະນີຍານັງ ການບູຊາຄົນທີ່ຄວນບູຊາ. ເອຕັມມັງຄະລະມຸດຕະມັງ ນີ້ເປັນມົງຄົນອັນສູງສຸດ. ສວດສາທະຍາຍມົງຄົນລະສູດນີ້ກະເພື່ອໃຫ້ຕົວເອງນີ້ໄດ້ເຂົ້າໃຈ, ໄດ້ຊົງຈຳ, ໄດ້ຈື່, ໄດ້ພິຈາລະນາ ໃຫ້ສາມາດນຳໄປປະພຶດປະຕິບັດໄດ້ໃນປັດຈຸບັນນີ້ ແລ້ວກະເຕືອນຕົວເອງຢູ່ສະເໝີວ່າ ເອີ ແບບນີ້ເດີມົງຄົນ ບໍ່ແມ່ນແບບອື່ນເດີ ຈັ່ງຊີ້ເນາະ. ແຕ່ຖ້າຫາກວ່າເຮົາກຳລັງສວດມົນສາທະຍາຍຢູ່ ເທວະດາເຂົາເຫັນ ເຂົາຮັກ ເຂົາແພງບໍ່? ເອີ ອັນນັ້ນກໍອີກເລື່ອງໜຶ່ງເນາະ. ຫາກວ່າເທວະດາທີ່ເປັນສຳມາທິດຖິ ເຫັນເຮົາສວດສາທະຍາຍພະສູດ ບາງເທື່ອມາຈອບຟັງເລີຍເດ້ນະ. ຢ່າງເຊັ່ນທ້າວເວດສະຫວັນເນາະ ທ້າວເວດສະຫວັນນີ້ນະ ໄປໄດ້ຍິນອັນແມ່ອອກຜູ້ໜຶ່ງສາທະຍາຍພະສູດ ລາວກຳລັງເຫາະມາຢູ່ ລາວກໍຢຸດຟັງ ຢຸດຟັງພະສູດ ແລ້ວກໍອະນຸໂມທະນາສາທຸການນຳພ້ອມເດ້. ນັ້ນສະແດງວ່າເທວະດາຜູ້ເປັນສຳມາທິດຖິນີ້ກໍມັກເດ້ ມັກຄົນທີ່ສວດສາທະຍາຍສູດ ສາທະຍາຍພະປະລິດຕ່າງໆເນາະ. ອັນນີ້ຕອບໃຫ້ແບບນີ້ເດີ. ໄມ້ຕາດຜ້າຂາດຫໍ່ຂີ້ ໂອ້ ຊື່ເຟສນີ້ບໍ່ທຳມະດາເລີຍ. ກາບນະມັດສະການຂ້ານ້ອຍ ຂ້ານ້ອຍຊື່ຄູບາບຸນທັນ ຢາກຮູ້ວ່າຕັດຫຍ້າຢູ່ໃນວັດຜິດບໍ່ຂ້ານ້ອຍ? ສາທຸ. ພະສຳມາສຳພຸດທະເຈົ້າເພິ່ນຕັດໄວ້ແບບນີ້ ພູຕະຄາມະປາຕະພະຍະຕາຍະປາຈິດຕິຍັງ ເປັນອາບັດປາຈິດຕີເພາະພາກພູຕະຄາມ. ພູຕະຄາມແປວ່າຕົ້ນໄມ້ໃບຫຍ້າທີ່ຍັງຕິດຢູ່ກັບພື້ນດິນນັ້ນນະ ເອີ້ນວ່າພູຕະຄາມ. ແມ້ແຕ່ເດັດ ເອົາມືເດັດກະເປັນອາບັດປາຈິດຕີ ບໍ່ຈຳເປັນຕ້ອງເວົ້າເຖິງເອົາແນວຕັດເນາະ. ຄັນຊັ້ນເນາະ ພະສຳມາສຳພຸດທະເຈົ້າຫ້າມພະພິກຂຸພາກພູຕະຄາມ ຄືຕັດຕົ້ນໄມ້ໃບຫຍ້າ. ຕັດຫຍ້າກະຜິດເດີ ຕັດຢູ່ວັດກະຜິດ ຕັດຢູ່ໃສກະຜິດເບິດເນາະ ຜິດອາບັດປາຈິດຕີ. ຫອມ ຄຳວິໄລ ນ້ອມກາບນະມັດສະການ ສາທຸ ສຽງແຈ້ງດີຢູ່ເດີຂ້ານ້ອຍ ຟັງຢູ່ຫຼັກ 20 ບໍລິຄຳໄຊ. ໂອ້ ຈະເລີນພອນ ສາທຸເດີ ອະນຸໂມທະນາບຸນນຳຍາດຕິທຳເມືອງຄຳເກີດຫຼັກ 20 ເນາະ ຂໍໃຫ້ມີຄວາມສຸກຄວາມຈະເລີນ. ນ້ອມນະມັດສະການພະອາຈານຈາກປາກລາຍ ສາທຸ ກາບນະມັດສະການຂ້ານ້ອຍ ຢູ່ທາງປະເທດໄທ ຂ້ານ້ອຍຟັງຊັດເຈນດີ ສາທຸ ສາທຸ. ນຸດ ນຸດ ພິລັນນຸດ ໂຍມແມ່ອອກນຸດ ຍາດຕິທຳເມືອງປາກລາຍເນາະ. ນ້ອມນະມັດສະການພະອາຈານ ເຮັດແນວໃດຈຶ່ງຈະໃຫ້ອະໄພຄົນທີ່ປະພຶດບໍ່ດີຫັກຫຼັງເຮົາໄດ້ນໍຂ້ານ້ອຍ? ໂອ້ ຍາກຢູ່ເດ້ອັນນີ້ເນາະ ຍາກຢູ່. ຄຳວ່າຫັກຫຼັງກໍໝາຍເຖິງວ່າທຳຮ້າຍຈິດໃຈເຮົາໂດຍປະການໃດປະການໜຶ່ງນັ້ນແຫຼະເນາະ. ເຮົາຈະໃຫ້ອະໄພເຂົາໄດ້ຈັ່ງໃດ? ອັນນີ້ນີ້ ການໃຫ້ອະໄພນີ້ນະ ຄັນບໍ່ຝຶກແລ້ວເຮັດຍາກ ຄັນບໍ່ຝຶກແລ້ວເຮັດຍາກ. ຄຳວ່າໃຫ້ອະໄພກໍຄືບໍ່ຜູກໂກດ. ໄອ້ຄວາມໂກດນະເອີ້ນວ່າໄພ, ຄວາມພະຍາບາດມາດຮ້າຍ, ຄວາມຜູກໂກດເອີ້ນວ່າໄພ. ຕົງກັນຂ້າມຈາກຄວາມຜູກໂກດເອີ້ນວ່າອະໄພ. ແມ່ນຫຍັງລະ? ກໍຄືຄວາມບໍ່ໂກດເນາະ, ຄວາມບໍ່ໂກດ. ແຕ່ວ່າຄັນເຮົາໄປນຶກເຖິງສິ່ງທີ່ບໍ່ດີຂອງເຂົາ ທີ່ເຂົາເຮັດຕໍ່ເຮົາກໍຕາມ, ເຮັດຕໍ່ຄົນອື່ນກໍຕາມ, ເຮົາຈະບໍ່ສາມາດທີ່ຈະລະເວນໄພນັ້ນໄດ້ເນາະ. ຫາກເຮົາໄປນຶກເຖິງສ່ວນທີ່ດີໆຂອງເຂົາ ຫຼືນຶກເຖິງວ່າເຂົາກໍເຮັດກຳຊົ່ວເອງ, ເຂົາຕ້ອງໄດ້ຮັບຜົນຂອງເຂົາເອງ, ແບບນີ້ມັນຈະລະເວນໄພໄດ້, ເຮົາຈະໃຫ້ອະໄພເຂົາເຈົ້າໄດ້. ພະສຳມາສຳພຸດທະເຈົ້າຕັດໄວ້ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ, ພະອົງບອກວ່າ ພິກຂຸທັງຫຼາຍ, ອຸບາຍບັນເທົາ, ອຸບາຍຖອນຄວາມອາຄາດ, ອາຄາດກໍຄືຄວາມໂກດ, ຄວາມຜູກໂກດ, ຄວາມພະຍາບາດມາດຮ້າຍນັ້ນແຫຼະ. ພະອົງບອກວ່າ ທຳຫ້າປະການນີ້ເປັນອຸບາຍຖອນຄວາມໂກດ, ຖອນຄວາມອາຄາດ. ຫ້າປະການມີຫຍັງແດ່? ໜຶ່ງ, ຄວາມອາຄາດອາໄສບຸກຄົນໃດເກີດຂຶ້ນ, ນຶກເຖິງໃຜແລ້ວຄວາມອາຄາດເກີດຂຶ້ນ, ໃຫ້ແຜ່ເມດຕາໃຫ້ເຂົາ. ຄຳວ່າແຜ່ເມດຕາກໍຄືປາດຖະໜາດີຕໍ່ເຂົາ, ຂໍໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກເດີ້, ຂໍໃຫ້ເຈົ້າມີຄວາມສຸກ. ເຮັດຫຍັງຢູ່ກໍຂໍໃຫ້ມີຄວາມສຸກ. ນຶກໃນໃຈແບບນີ້ເອີ້ນວ່າເມດຕາເນາະ, ໂດຍສະເພາະຄົນທີ່ເຮັດບໍ່ດີກັບເຮົານັ້ນແຫຼະ ຫຼື ຊັງເຮົານັ້ນແຫຼະເນາະ, ຫຼື ເຮົາຊັງກໍຕາມ ກໍຄວນແຜ່ເມດຕາໃຫ້ຄືກັນ. ສອງ, ພະອົງບອກວ່າ ຄວາມອາຄາດອາໄສບຸກຄົນໃດເກີດຂຶ້ນ, ໃຫ້ຈະເລີນກະລຸນາໃນບຸກຄົນນັ້ນ. ຄຳວ່າກະລຸນາຄືອີ່ດູສົງສານ, ອີ່ດູສົງສານເຂົາ, ເຫັນເຂົາເປັນທຸກໃຫ້ໄດ້ ວ່າ ເຂົາກຳລັງເຮັດທຸກເນາະ, ເຂົາທຸກເນາະ, ເຂົາຈັ່ງຫັກຫຼັງເຮົາ, ເຂົາຈັ່ງແທງເຮົາຂ້າງຫຼັງ, ເຂົາຈັ່ງເຮັດສິ່ງທີ່ບໍ່ດີຕໍ່ເຮົາ. ຄັນເຂົາມີຄວາມສຸກ ເຂົາຄືຊິບໍ່ເຮັດເນາະ, ເຂົາຄືຊິທຸກຫຼາຍເນາະ. ຂໍໃຫ້ພົ້ນທຸກເດີ້, ຢ່າມີທຸກເລີຍເດີ້, ຂໍໃຫ້ພົ້ນທຸກເດີ້, ຢ່າມີທຸກເລີຍເດີ້. ນີ້ເອີ້ນວ່າກະລຸນາ. ພາສາບ້ານເຮົາເວົ້າງ່າຍໆ ກໍຄືຄວາມອີ່ດູສົງສານນະ. ສາມ, ພະພຸດທະເຈົ້າບອກວ່າ ຄວາມອາຄາດອາໄສບຸກຄົນໃດເກີດຂຶ້ນ, ຄວນຈະເລີນອຸເບກຂາໃນບຸກຄົນນັ້ນ. ຄຳວ່າຈະເລີນອຸເບກຂາຄືໃສ່ໃຈເປັນກາງໆ, ບໍ່ນ້ອມໄປໃນສ່ວນດີ, ບໍ່ນ້ອມໄປໃນສ່ວນບໍ່ດີ, ບໍ່ນ້ອມໄປໃນຮັກ, ບໍ່ນ້ອມໄປໃນຊັງນະ. ຂໍ້ທີສີ່ ພະອົງບອກວ່າ ຄວາມອາຄາດອາໄສບຸກຄົນໃດເກີດຂຶ້ນ, ໃຫ້ບໍ່ຕ້ອງໃສ່ໃຈເຖິງບຸກຄົນນັ້ນ. ຄັນນຶກເຖິງເຂົາແລະຄວາມອາຄາດເກີດຂຶ້ນ, ເຮົາກໍບໍ່ຕ້ອງນຶກ, ໄປນຶກເຖິງຜູ້ອື່ນ, ນຶກເຖິງຄູບາອາຈານບໍ, ນຶກເຖິງພໍ່ເຖິງແມ່ບໍ, ຍາຕິກາວົງສາບໍ, ເພື່ອນທີ່ດີຂອງເຮົາເປັນຕົ້ນນີ້, ໃຫ້ເຮົານຶກເຖິງຄົນອື່ນ, ຄວາມໂກດກໍຈະຫາຍໄປເນາະ. ສ່ວນຂໍ້ສຸດທ້າຍ ພະອົງບອກວ່າ ຄວາມອາຄາດ, ຄວາມໂກດ, ຄວາມຜູກໂກດອາໄສບຸກຄົນໃດເກີດຂຶ້ນ, ໃຫ້ພິຈາລະນາວ່າ ສັດທັງຫຼາຍມີກຳເປັນຂອງຂອງຕົນ. ເຂົາກໍມີກຳເປັນຂອງເຂົາ, ເຮົາກໍມີກຳເປັນຂອງເຮົາ. ມີກຳເປັນຜູ້ໃຫ້ຜົນ, ເປັນກຳເນີດ, ເປັນເຜົ່າພັນ, ເປັນທີ່ເພິ່ງອາໄສ. ໃຜເຮັດກຳອັນໃດເອົາໄວ້, ເຂົາເທົ່ານັ້ນທີ່ຈະໄດ້ຮັບຜົນຂອງຄວາມດີຄວາມຊົ່ວຂອງເຂົາ. ຄັນເຂົາໂກດເຮົາ, ເຂົາພະຍາບາດມາດຮ້າຍເຮົາ, ເຂົາຫັກຫຼັງເຮົາ, ເຂົາເຮັດບໍ່ດີຕໍ່ເຮົາ, ເຮົາບໍ່ໄດ້ສະເຫວີຍຜົນຂອງຄວາມຊົ່ວທີ່ເຂົາເຮັດ, ເຂົາຕ້ອງໄປສະເຫວີຍຜົນອັນເປັນທຸກຂອງເຂົາເອງ. ສົມມຸດວ່າເຂົາມາສໍ້ມາໂກງເຮົາຊະ, ໜ້ອຍກໍຕາມ ຫຼາຍກໍຕາມ, ຫາກເຮົາເປັນຜູ້ມີສິນ ມີກັນລະຍານະທຳຢູ່, ແນ່ນອນແຫຼະ ເຂົາຈະຕ້ອງເຂົ້າເຖິງນະລົກໝົກໄໝ້ຕະຫຼອດຫຼາຍຮ້ອຍ ຫຼາຍພັນ ຫຼາຍແສນ ຫຼາຍລ້ານອັດຕະພາບນະ, ເຂົາຕ້ອງຮັບເອງຂອງເຂົາ. ຕົງກັນຂ້າມບາດນີ້, ຄັນເຮົາໄປໂກດເຂົາ, ເຮົາໄປພະຍາບາດມາດຮ້າຍເຂົາເນາະ, ເຮົາໄປຄິດບໍ່ດີຕໍ່ເຂົາ, ປັດຈຸບັນນີ້ເຮົາກໍທຸກ ແລະ ເຮົານີ້ແຫຼະຕ້ອງສະເຫວີຍຜົນຂອງຄວາມໂກດເຄືອງ, ຂອງຄວາມພະຍາບາດມາດຮ້າຍຂອງເຮົາເອງ. ເຮົາຈະເຂົ້າເຖິງນະລົກເອງ, ເຂົ້າເຖິງກຳເນີດເດຍລະສານເອງ, ເປັນເຜດເປັນອະສຸລະກາຍເອງ, ເກີດມາຊາດໃດກໍຕາມ ຜິວພັນຈະໝອງຄ້ຳ, ບໍ່ສວຍສົດງົດງາມ, ຜິວພັນເຕັມໄປດ້ວຍກາກເກືອກ້ຽນ, ຂີ້ທູດຄູດຖັງໄປ. ເຮົາຕ້ອງຮັບເອງ. ຄັນເຮົາໃສ່ໃຈແບບນີ້ຢູ່, ພະພຸດທະເຈົ້າບອກວ່າຈະຖອນຄວາມອາຄາດໄດ້, ຈະຖອນຄວາມອາຄາດໄດ້. ສະນັ້ນເນາະ, ມີເມດຕາໃນບາງຄັ້ງ, ມີຫຼາຍໆແຮ່ງດີແຕ່ລະມື້ນີ້ນະ, ມີກະລຸນາໃນບາງຄາວ, ຈະເລີນອຸເບກຂາແດ່, ມຸທິຕາເປັນຕົ້ນແດ່. ແຕ່ວ່າມຸທິຕານີ້ແຜ່ໃຫ້ເຂົາບໍ່ໄດ້ເທື່ອ, ເພາະວ່າເຮົາບໍ່ມັກເຂົານະ. ແລ້ວກະບໍ່ຕ້ອງໃສ່ໃຈເຖິງເຂົາ, ຫາກນຶກເຖິງເຂົາແລ້ວໂກດກໍບໍ່ຕ້ອງໃສ່ໃຈ, ເພາະວ່າມັນຈະເພີ່ມຄວາມໂກດເກົ່າ ແລ້ວມັນຈະເປັນເຫດໃຫ້ຜູກເວນຕໍ່ໄປອີກ. ແລ້ວກໍໃຫ້ໃສ່ໃຈວ່າແຕ່ລະຄົນມີກຳເປັນຂອງຂອງຕົວເອງໝົດ, ຜູ້ໃດເຮັດກຳອັນໃດ ຜູ້ນັ້ນກໍສະເຫວີຍຜົນຂອງກຳນັ້ນເອງນະ. ອັນນີ້ກໍຕອບໃຫ້ແມ່ອອກນຸດແບບນີ້ເດີ້. ແຜ່ເມດຕາເນາະ ແມ່ອອກນຸດເນາະ. ເຂົາຫັກຫຼັງເຮົາ ເຂົາກໍຈະຕາຍ, ເຮົາຜູ້ຖືກຫັກຫຼັງ ເຮົາກໍຈະຕາຍ. ແຕ່ຫຼັງຈາກຕາຍໄປແລ້ວ ທຸກຄົນໄປຕາມກຳຂອງຕົວເອງ. ຜູ້ໃດເຮັດກຳດີໄວ້ກໍໄປໄດ້ຮັບສິ່ງທີ່ດີໆ, ຜູ້ໃດເຮັດກຳບໍ່ດີໄວ້ກໍໄປຮັບສິ່ງທີ່ບໍ່ດີເອງ. ບໍ່ດົນກໍຕາຍຈາກກັນແຫຼະເນາະ. ດຽວນີ້ນີ້ແມ່ອອກນຸດກໍ 40 ແລ້ວຕິ ແມ່ອອກນຸດກໍໄດ້ 40 41 ແລ້ວບໍ? ເຫຼືອອາຍຸຢູ່ບໍ່ດົນ ພວກເຮົາກໍຈະລາໂລກແລ້ວ ຈະໄປທາງໃຜທາງລາວແລ້ວ ຢູ່ບໍ່ດົນດອກ. ໃຫ້ອະໄພກັນນະເປັນສິ່ງທີ່ດີ. ທຸກຄົນລ້ວນແລ້ວແຕ່ເຄີຍມີຄວາມຜິດພາດເບິດ ຫຼາຍໆຄັ້ງຫຼາຍໆຄາວນີ້ກໍຍັງມີຄົນໃຫ້ອະໄພເຮົາເດ້ ຢ່າງເຊັ່ນແມ່ເຮົານີ້ເນາະ ພໍ່ເຮົາແມ່ເຮົານີ້ ບາງເທື່ອເຮົາຖີບໜ້າພໍ່ແມ່ເຮົາພຸ້ນນະ ຕອນຍັງນ້ອຍ ພໍ່ແມ່ກໍໃຫ້ອະໄພ ຍ້ອນເຫັນວ່າລູກນີ້ນະຍັງບໍ່ຮູ້ດຽງສາ ລູກຍັງບໍ່ແມ່ນຄົນທີ່ມີສະຕິມີປັນຍາພໍ. ບາງເທື່ອກໍຕີ ບາງເທື່ອກໍກັດນົມເຂົາຕອນດູດນົມເຂົາ ບາງເທື່ອສ້າງຂີ້ມູກໃສ່ ຄາຍນ້ຳລາຍໃສ່ ບາງເທື່ອຖ່າຍອຸດຈາລະໃສ່ ຖ່າຍປັດສາວະໃສ່ ເຮັດທຸກຢ່າງໃຫ້ແມ່ ແຕ່ແມ່ກໍຍັງໃຫ້ອະໄພເຮົາໄດ້. ເຮົາກໍເອົາແມ່ເຮົາເປັນແບບຢ່າງ ວ່າເຮົາກໍຊິໃຫ້ອະໄພຄົນອື່ນໄດ້ຄືກັນນະ. ແມ່ສຸກິຕາ ແກ້ວບຸດສີ ຍາດຕິທຳທາງເມືອງເກົ່າ ຈຳປາສັກ ນ້ອມກາບນະມັດສະການພະອາຈານ ສາທຸຂ້ານ້ອຍ ຈະເລີນພອນ. ຄຳຫວັນ ພິມມະສອນ ຫຼັກ 20 ເດີອາຈານ ສະຫາຍເກົ່າເນາະ ພອກຫວັນ ສະບາຍດີຢູ່ບໍ່ເນາະ? ແບ່ງບຸນໃຫ້ເດີ ແບ່ງບຸນໃຫ້ ໄດ້ບຸນອີ່ຫຍັງກໍແບ່ງບຸນໃຫ້ໝົດ. ຄຳຫວັນ. ຕາທຶມ ລໍວັນໄຊ ກາບນະມັດສະການຂ້ານ້ອຍ ຂ້ານ້ອຍຂໍຖາມແດ່ ພະທີ່ຖືວິໄນຍ້າຍໄປຢູ່ວັດແຫ່ງໜຶ່ງ ລະວັດນັ້ນພະເພິ່ນຮັບເງິນ ຈັບເງິນ ລະເອົາມາສ້າງກຸຕິອາລາມ ລະສິ່ງຂອງເຫຼົ່ານັ້ນເຮົາຄວນເຮັດແນວໃດຂ້ານ້ອຍ? ໄດ້ທຸບ ຫຼື ມ້າງຖິ້ມບໍ່ຂ້ານ້ອຍ? ໂອ້ ຖາມແບບນີ້ນີ້ ຖາມເປັນຕາຄຽດເລີຍນີ້ເນາະ ຖາມເປັນຕາຄຽດນະ. ຫາກວ່າໄປຢູ່ສະຖານທີ່ໃດສະຖານທີ່ໜຶ່ງ ມີພະເພິ່ນຢູ່ກ່ອນ ເອົາເງິນມາ ຮັບເງິນມາແລ້ວກໍມາສ້າງ ຈະມີໂທດບໍ່? ຕ້ອງເຮັດແນວໃດ? ອັນນີ້ຂໍເວົ້າຕາມທຳຕາມວິໄນເດີ ອາດຈະບໍ່ຖືກໃຈຄົນນະ. ອາດຕະມາຕ້ອງເວົ້າຕາມຄວາມເປັນຈິງແບບນີ້ວ່າ ເວົ້າວິໄນຂັດໃຈພະ ເວົ້າທຳມະຂັດໃຈໂຍມ. ພະນີ້ນະມີສິກຂາບົດຢູ່ສາມສິກຂາບົດ ທີ່ກ່ຽວຂ້ອງກັບເລື່ອງການແລກປ່ຽນ. ໜຶ່ງ ພະພຸດທະເຈົ້າບອກວ່າ ພິກຂຸຮັບເງິນເອງກໍຕາມ, ໃຫ້ຄົນອື່ນຮັບໃຫ້ກໍຕາມ, ຍິນດີເງິນທອງທີ່ເຂົາເກັບໄວ້ໃຫ້ກໍຕາມ, ເປັນອາບັດນິດສັກກິຍະປາຈິດຕີ. ສອງ ພິກຂຸເຖິງການຊື້ຂາຍດ້ວຍເງິນທອງ ເປັນອາບັດນິດສັກກິຍະປາຈິດຕີ. ສາມ ພິກຂຸເຖິງການແລກປ່ຽນໂດຍປະການຕ່າງໆກັບຄະລືຫັດ ຕ້ອງອາບັດນິດສັກກິຍະປາຈິດຕີເນາະ. ຂໍ້ທີຫຼັງນີ້ຍັງພໍແກ້ໄຂໄດ້. ໄອ້ສອງຂໍ້ແລກນີ້ນະເນາະ ຮັບເງິນທອງ ແລະ ເອົາເງິນທອງມາຊື້ສິ່ງຂອງນີ້ນະ ແກ້ໄຂບໍ່ໄດ້ເລີຍ ນອກຈາກເອົາສິ່ງຂອງນັ້ນ ສົມມຸດວ່າອາດຕະມານີ້ນະ ໄປຊື້ປູນມາ 10 ໂຕນເນາະ ຮັບເງິນມາແລ້ວໄປຊື້ປູນມາ 10 ໂຕນ ອາດຕະມາກໍຕ້ອງເອົາປູນ 10 ໂຕນນັ້ນໄປສະຫຼະທ່າມກາງສົງ. ພໍເມື່ອສະຫຼະທ່າມກາງສົງຮຽບຮ້ອຍແລ້ວ ສະແດງອາບັດ ອາດຕະມາກໍພົ້ນຈາກອາບັດ. ພະສົງຕ້ອງສົມມຸດພະອົງໃດອົງໜຶ່ງນີ້ ເອົາປູນນັ້ນໄປຖິ້ມນະ. ຫາກວ່າມີພໍ່ອອກຜູ້ໃດຜູ້ໜຶ່ງເປັນຜູ້ສະຫຼາດມາໃນຂະນະນັ້ນເນາະ ແລ້ວມາຖາມພະສົງວ່າ ຊິໃຫ້ຂ້ານ້ອຍເຮັດແນວໃດກັບປູນນີ້? ພະສົງກໍບອກໄດ້ແຕ່ແບບນີ້ວ່າ ນ້ຳເຜິ້ງ ນ້ຳອ້ອຍ ເປັນຕົ້ນ ສົມຄວນແກ່ສົງ. ຫາກພໍ່ອອກນັ້ນສະຫຼາດ ນຳປູນນັ້ນໄປແລກສິ່ງໃດສິ່ງໜຶ່ງມາ, ສິ່ງທີ່ເຂົາແລກມາທີ່ສົມຄວນ ມີນ້ຳອ້ອຍ ນ້ຳເຜິ້ງ ເປັນຕົ້ນນີ້ ມີອາຫານຫວານຄາວກໍຕາມ ສົມຄວນແກ່ພະສົງທັງໝົດ, ບໍ່ສົມຄວນແກ່ອົງທີ່ຮັບມາ. ແຕ່ທີນີ້ຖ້າຫາກເປັນກຸຕິວິຫານນີ້ລະ ສ້າງໄວ້ແລ້ວ ກໍຕ້ອງເອົາກຸຕິວິຫານນັ້ນແຫຼະໄປສະຫຼະທ່າມກາງສົງ. ສະຫຼະທ່າມກາງສົງແລ້ວ ສົງກໍຕ້ອງສະຫຼະກຸຕິວິຫານນັ້ນຖິ້ມເນາະ. ບໍ່ສາມາດເອົາມາໃຊ້ສອຍ, ບໍ່ສາມາດບໍລິໂພກໄດ້ໂດຍປະການທັງປວງ. ໂອ້ ຍາກຢູ່ເດ້ເນາະ. ເຮັດຈັ່ງໃດລະ ບໍ່ໃຊ້ບໍ່ໄດ້ອະ? ອົງໃດໄປໃຊ້ຕອນໃດກໍເປັນອາບັດທຸກກົດ, ໄປໃຊ້ຕອນໃດກໍເປັນອາບັດທຸກກົດ. ກໍມີຢູ່ວິທີໜຶ່ງກໍຄື ມ້າງຖິ້ມ, ມ້າງອອກ ແລ້ວກໍເຮັດໃໝ່ເທົ່ານັ້ນເນາະ. ຍາກຢູ່, ຄົນບໍ່ມີສັດທາແທ້ໆ ເຮັດຍາກ, ສິກຂາບົດນີ້ນະ ເຮັດຍາກຫຼາຍເນາະ. ຄັນໄປຢູ່ວັດທີ່ຍັງບໍ່ທັນມີການສ້າງສາຂຶ້ນເລີຍ ໄປເລີ່ມເຮັດໃໝ່ນີ້ ໂອ້ຍ ມັນສະບາຍໃຈ ມັນສະບາຍໃຈເນາະ. ເພາະວ່າຄັນມີອົງໃດອົງໜຶ່ງຮັບເງິນ ກໍບໍ່ສົມຄວນແກ່ພະສົງທັງໝົດເລີຍ. ຕ້ອງຂໍອະໄພເດີທີ່ເວົ້າຕົງເກີນໄປເນາະ ເພາະວ່າທຳມະວິໄນເພິ່ນໄດ້ບັນຍັດໄວ້ແບບນີ້ ໄດ້ບັນຍັດໄວ້ແບບນີ້. ຄັນສິ່ງໃດທີ່ເອົາເງິນໄປຊື້ມາແລ້ວ ຍັງສາມາດເອົາໄປສະຫຼະທ່າມກາງສົງໄດ້ ມີໄວຍາວັດຈະກອນຜູ້ສະຫຼາດນຳໄປແລກສິ່ງຂອງມາເພື່ອສົງໄດ້ ສິ່ງນັ້ນຍັງພໍສົມຄວນແກ່ສົງ, ແຕ່ອົງທີ່ຮັບເງິນມາບໍ່ສາມາດໃຊ້ສອຍໄດ້ ບໍລິໂພກໄດ້ໂດຍປະການທັງປວງ ເປັນອາບັດໝົດເລີຍນະ. ອັນນີ້ຕອບໃຫ້ແບບນີ້ເດີ. ຄັນວ່າຍັງບໍ່ເຂົ້າໃຈແຈ່ມແຈ້ງ ກໍຈັ່ງຄ່ອຍຖາມມາອີກ. ຊື່ຂອງສັນນັ້ນໄມ່ສຳຄັນຫຼອກ. ໂອ້ ຊື່ເຟສເພິ່ນເນາະ. ຂໍນ້ອມກາບນະມັດສະການເຈົ້າຂ້າ ພະອາຈານແຊມເຈົ້າຂ້າ. ຂໍອະນຸໂມທະນາສາທຸ ຈະເລີນພອນ. ພໍ່ປຸ້ຍຫວາ ໂຍມປຸ້ຍເນາະ. ນ້ອມກາບນະມັດສະການພະອາຈານ ສາທຸ. ແປ້ງ ແປ້ງຍົງ ນ້ອມກາບອະນຸໂມທະນາ ສາທຸ ສາທຸເຈົ້າຂ້າ ສາທຸ ສາທຸ. ໂຍມແມ່ອອກບົວວັນເສີມມາ ຂໍໂອກາດພະອາຈານ ຂໍໃຫ້ພະອາຈານຊ່ວຍຕອບຄຳຖາມທີ່ຂ້ານ້ອຍເຄີຍຖາມໄວ້ເລື່ອງສັງຄະເພດ ຍາດໂຍມສາມາດເຮັດໄດ້ບໍ່ພະອາຈານ? ສັງຄະເພດ ສັງຄະເພດແປວ່າຫຍັງ? ສັງຄະເພດ ສັງຄະເພທະ ແປວ່າຄວາມແຕກແຫ່ງສົງເນາະ ຄວາມແຕກແຫ່ງສົງ. ການເຮັດສັງຄະເພດນີ້ນະ ພໍ່ອອກເຮັດບໍ່ໄດ້ ແມ່ອອກເຮັດບໍ່ໄດ້ ພິກຂຸນີເຮັດບໍ່ໄດ້ ສາມະເນນເຮັດບໍ່ໄດ້ ສາມະເນລີເຮັດບໍ່ໄດ້ ມີແຕ່ພະພິກຂຸເທົ່ານັ້ນເຮັດສັງຄະເພດໄດ້ນະ. ໃຫ້ຈື່ໄປນີ້ເດີ ແມ່ອອກບົວວັນເດີ ມີແຕ່ພະພິກຂຸເທົ່ານັ້ນເຮັດສັງຄະເພດໄດ້. ຄຳວ່າສັງຄະເພດນີ້ຄືຕ້ອງແບ່ງແຍກສົງ ແບ່ງແຍກສົງນີ້ຄືຝ່າຍລະສີ່ອົງຂຶ້ນໄປ ມີອົງໜຶ່ງເປັນອົງທີເກົ້າ ໄປແຍກເຮັດສັງຄະກຳຕ່າງກັນໃນອາວາດດຽວກັນ. ສົມມຸດວ່າມີພະຢູ່ໃນວັດແຫ່ງໜຶ່ງມີຢູ່ 10 ອົງ, ອາດຕະມານີ້ເປັນອົງທີ 11 ອາດຕະມາໄປຮອດກໍໄປເວົ້າເລີຍ ທ່ານທັງຫຼາຍ ນີ້ເປັນທຳ ນີ້ເປັນວິໄນເນາະ ທ່ານທັງຫຼາຍຈົ່ງຖືເອົາແບບນີ້. ຄັນຜູ້ໃດເຫັນຊອບແບບນີ້ ໃຫ້ມາຖືເອົາແບບນີ້ ແບ່ງກັນອອກ. ເອົາ ຜູ້ຊອບໃຈຢ່າງອື່ນກໍໄປແນວອື່ນ ຜູ້ຊອບໃຈແບບເຮົາກໍມານຳເຮົາ. ໄອ້ແບບນີ້ເອີ້ນວ່າແບ່ງແຍກສົງ. ຫາກມີການລົງເຮັດສັງຄະກຳໃນສີມາດຽວກັນຂຶ້ນມາ ເອີ້ນວ່າສັງຄະເພດເນາະ ເອີ້ນວ່າສັງຄະເພດ. ສັງຄະເພດນີ້ນະ ຕົກນະລົກອະເວຈີເດ້. ຜູ້ເຮັດສັງຄະເພດນີ້ຕົກນະລົກອະເວຈີແນ່ນອນເນາະ ບໍ່ສາມາດແກ້ໄຂໄດ້ໂດຍປະການທັງປວງເລີຍ. ຢ່າງເຊັ່ນພະເທວະທັດ ເຫັນບໍ່? ເພາະສະນັ້ນ ພະພິກຂຸຈຶ່ງຄ່ອຍເຮັດໄດ້ ສັງຄະເພດນີ້ນະ. ພິກຂຸນີເຮັດບໍ່ໄດ້ ສິກຂະມານາເຮັດບໍ່ໄດ້ ສາມະເນນເຮັດບໍ່ໄດ້ ສາມະເນລີເຮັດບໍ່ໄດ້ ອຸບາສົກອຸບາສິກາເຮັດບໍ່ໄດ້ ເທວະດາກໍເຮັດບໍ່ໄດ້ ພະພິກຂຸເທົ່ານັ້ນຈັ່ງຄ່ອຍເຮັດສັງຄະເພດໄດ້. ແຕ່ເຖິງແມ່ນວ່າເຮັດສັງຄະເພດບໍ່ໄດ້ ແຕ່ເປັນເຫດໃຫ້ສັງຄະລາຊີໄດ້. ສັງຄະເພດແປວ່າສົງແຕກກັນ, ສັງຄະລາຊີແປວ່າສົງຮ້າວລານເນາະ, ສົງຮ້າວລານກັນເນາະ. ໝາຍຄວາມວ່າສົງນີ້ເລີ່ມຜິດປ້ອງຕ້ອງຖຽງກັນ, ບໍ່ເຖິງຂັ້ນກັບເປັນສັງຄະເພດຈົນວ່າແຍກກັນເຮັດສັງຄະກຳ, ແຕ່ວ່າພະສົງຜິດປ້ອງຕ້ອງຖຽງກັນ, ນີ້ເອີ້ນວ່າສັງຄະລາຊີ, ເປັນປັດໄຈໃຫ້ສົງແຕກກັນໃນອະນາຄົດໄດ້. ສະນັ້ນ ເຖິງຍາດໂຍມນີ້ນະ ບໍ່ສາມາດທີ່ຈະເຮັດສັງຄະເພດໄດ້, ແຕ່ເຮັດໃຫ້ຄູບາອາຈານຜິດປ້ອງຕ້ອງຖຽງກັນ, ເຮັດໃຫ້ພະສົງຜິດປ້ອງຕ້ອງຖຽງກັນ, ມັນກໍມີໂທດຫຼາຍແລ້ວເດ້, ມີໂທດຫຼາຍແລ້ວ. ເຄີຍມີພະອົງໜຶ່ງເນາະ ໄປສໍ້ສຽດໃຫ້ຍາດໂຍມ, ຂໍອະໄພ, ໄປສໍ້ສຽດໃຫ້ພະອີກສອງອົງແຕກກັນເນາະ, ເປັນເຫດໃຫ້ສອງອົງນັ້ນແຕກກັນ, ສຸດທ້າຍແລ້ວລາວກໍຕົກນະລົກອະເວຈີເດ້. ມີພະອົງນີ້ໄປຕົກນະລົກອະເວຈີ. ໂທດຫຼາຍບໍ່? ບໍ່ໄດ້ເຮັດໃຫ້ສົງຊັ້ນເດ້, ເຮັດໃຫ້ສອງອົງແຕກແຍກກັນ, ຜິດປ້ອງຕ້ອງຖຽງກັນ ສຸດທ້າຍແລ້ວລາວຕົກນະລົກອະເວຈີ. ໂອ້ ບໍ່ທຳມະດາເນາະ. ຄັນຊັ້ນເນາະ ແມ່ອອກບົວວັນເນາະ ເຖິງຍາດໂຍມຈະເຮັດສັງຄະເພດບໍ່ໄດ້ ແຕ່ວ່າເປັນເຫດໃຫ້ສົງຮ້າວລານກັນໄດ້ ກໍຈະມີໂທດຢູ່ເນາະ. ຂາວບໍນີ້? ນ້ອມກາບນະມັດສະການພະອາຈານ ຮັບຟັງຈາກທົ່ງຫວາຍເດີ. ຈະເລີນພອນ ສາທຸ ອະນຸໂມທະນາບຸນນຳ. ມາເບິ່ງອີກຄຳຖາມໜຶ່ງເນາະ. ອະພິໄຊ ໝັ້ນທອງ ຫຼືເປົ່ານະ? ນ້ອມກາບສາທຸໃນທຳຄັບຄູບາແຊມ. ຂໍອະນຸຍາດຖາມຄັບ ການສວດອະພິທຳໃນງານສົບທີ່ຖືປະຕິບັດຕົນເປັນປະເພນີ ເປັນສິ່ງຈຳເປັນ ຫຼື ຂາດໄດ້ບໍ່ຄັບ? ສະໄໝພຸດທະການ ເມື່ອມີເສດຖີຄົນທົ່ວໄປຕາຍ ພະສົງເຂົາຖືປະຕິບັດຈັ່ງໃດຄັບ? ຈັງຫວັດສີສະເກດ ຊັດເຈນດີຄັບ. ຈະເລີນພອນ. ເລື່ອງກ່ຽວກັບປະເພນີງານສົບ ສວດອະພິທຳອະໄລຕ່າງໆເນີ້ຍ ໃນສະໄໝພຸດທະການໄມ່ມີນະໂຍມນະ, ໃນສະໄໝພຸດທະການໄມ່ມີ. ແຕ່ວ່າມີເລື່ອງລາວເກີດຂຶ້ນ ເລື່ອງກ່ຽວກັບທຳມິກະອຸບາສົກ. ທຳມິກະອຸບາສົກຄົນນີ້ເນີ້ຍ ເຂົາເປັນຄົນທີ່ຊອບເຂົ້າວັດຟັງທຳ ຊອບໃຫ້ທານ ຖວາຍສະຫຼາກະພັດປະຈຳ ແລ້ວກໍມີລູກຊາຍ ມີລູກສະໃພ້ຫຼາຍຄົນດ້ວຍນະ. ທີນີ້ເມື່ອເປັນຄົນຊອບຟັງທຳ ເວລາໃກ້ຕາຍກໍຢາກຈະຟັງທຳຢູ່ດີ ກໍເລີຍບອກກັບລູກວ່າ ໄປນິມົນພະມາໃຫ້ພໍ່ໜ້ອຍ ພໍ່ຢາກຈະຟັງທຳ. ລູກກໍໄປນິມົນພະຈຳນວນໜຶ່ງມາ. ພະກໍຖາມວ່າ ອຸບາສົກ ທ່ານຕ້ອງການຈະຟັງທຳຂໍ້ໄຫນ? ແກກໍບອກວ່າ ຢາກຟັງມະຫາສະຕິປັດຖານ. ພິກຂຸກໍພາກັນສາທະຍາຍມະຫາສະຕິປັດຖານໃຫ້ຟັງ. ປາກົດວ່າມີເທວະດາເນີ້ຍມາປາກົດຈາກສະຫວັນຫົກຊັ້ນ ຕັ້ງແຕ່ຈາຕຸມຈົນເຖິງ ປະລະນິມມິຕະວະສະວັດດີ ມາກໍຕ່າງຮຽກວ່າ ອຸບາສົກ ທ່ານຈົ່ງມາຢູ່ກັບພວກຂ້າພະເຈົ້າ. ເທວະດາແຕ່ລະຊັ້ນກໍມາພູດແບບດຽວກັນວ່າ ມາຢູ່ກັບພວກຂ້າພະເຈົ້າ ມາຢູ່ກັບພວກຂ້າພະເຈົ້າ. ສະແດງວ່າພວກເທວະດາກໍຕ້ອງການຄົນດີໄປຢູ່ດ້ວຍເໝືອນກັນນະ, ໄປນຳພາໃນການປະພຶດສິນປະຕິບັດທຳຢູ່ສະຫວັນກໍມີເໝືອນກັນຢູ່. ເຂົາຈະມີການຟັງທຳປະຈຳ. ທີນີ້ອຸບາສົກຄົນນັ້ນກໍເລີຍຮ້ອງຮຽກອອກໄປໃສ່ພວກເທວະດາວ່າ ພວກທ່ານທັງຫຼາຍຢຸດກ່ອນ, ພວກທ່ານທັງຫຼາຍຢຸດກ່ອນ. ລູກມອງໄມ່ເຫັນໃຄ ກໍນຶກວ່າ ໂອ້ຍ ພໍ່ຂອງເຮົາເນີ້ຍເພີ້ແລ້ວ ເພີ້ໄປແລ້ວ ກໍພາກັນຮ້ອງໄຫ້. ພິກຂຸຄິດວ່າ ອຸບາສົກຄົນນັ້ນບອກໃຫ້ຕົນຢຸດສາທະຍາຍ ກໍພາກັນຢຸດສາທະຍາຍ ແລ້ວກໍກັບວັດໄປ. ພໍແກໄດ້ສະຕິຂຶ້ນມາອີກທີໜຶ່ງ ກໍລືມຕາຂຶ້ນມາ ໄມ່ເຫັນພະແລ້ວ ເຫັນແຕ່ລູກນັ່ງຮ້ອງໄຫ້ຢູ່. ກໍເລີຍຖາມພວກລູກຂອງແກວ່າ ພວກເຈົ້າຮ້ອງໄຫ້ທຳໄມ? ແລ້ວພະໄປໄຫນແລ້ວ? ລູກກໍບອກວ່າ ພໍ່ເປັນຄົນບອກໃຫ້ພະຢຸດສາທະຍາຍ ພະກໍກັບສິພໍ່. ພວກສັນກໍຮ້ອງໄຫ້ ພໍ່ເພີ້ຂະໜາດນີ້ ວ່າຊັ້ນນະ. ທີນີ້ພໍ່ກໍເລີຍບອກວ່າ ພໍ່ໄມ່ໄດ້ບອກໃຫ້ພະຢຸດ, ພໍ່ກຳລັງບອກໃຫ້ພວກເທວະດາທັງຫຼາຍວ່າຢຸດກ່ອນ, ເຮົາກຳລັງຟັງທຳ, ພວກທ່ານຢ່າທຳອັນຕະລາຍຕໍ່ການຟັງທຳຂອງເຮົາ. ແຕ່ເຮົາໃຊ້ຄຳວ່າຢຸດກ່ອນ, ຢຸດກ່ອນເທົ່ານັ້ນເອງ. ລູກກໍຍິ່ງເຫັນວ່າພໍ່ນີ້ເພີ້ໄປໃຫຍ່ອີກ ເພາະໄມ່ມີໃຄເຫັນ, ໄມ່ມີໃຄເຫັນເທວະດາ, ເຫັນແຕ່ພໍ່ຄົນດຽວ. ພໍ່ກໍເລີຍບອກວ່າ ພວກເທີມີພວງມາໄລມາເພື່ອພໍ່ຫຼືເປົ່າ? ລູກກໍບອກວ່າ ມີພໍ່, ແລ້ວພວກເຮົາຕຽມພວງມາໄລມາເພື່ອພໍ່ຢູ່ແລ້ວນະ. ກໍເລີຍເປັນເຫດເປັນປັດໄຈໃຫ້ພໍ່ນີ້ບອກວ່າ ເຈົ້າຈົ່ງໂຍນພວງມາໄລຂຶ້ນໄປບົນອາກາດ ແລ້ວອະທິຖານວ່າ ຂໍພວງມາໄລນີ້ຈົ່ງໄປຄ້ອງຢູ່ບົນແອກລົດທີ່ມາຈາກສະຫວັນຊັ້ນດຸສິດ. ລູກກໍທຳຕາມ. ພໍລູກທຳຕາມນີ້ ໂຍນຂຶ້ນໄປໃນອາກາດ, ມັນກໍໄປຫ້ອຍຢູ່ບົນອາກາດຢູ່. ພວງມາໄລໄປຫ້ອຍບົນອາກາດ, ລູກກໍເກີດຄວາມອັດສະຈັນໃຈນະ, ເກີດຄວາມອັດສະຈັນໃຈ. ທີນີ້ ຫຼັງຈາກນັ້ນແກກໍສິ້ນໃຈຕາຍ, ຕາຍແລ້ວກໍໄປເກີດໃນສະຫວັນຊັ້ນດຸສິດ. ກ່ອນຕາຍກໍບອກລູກວ່າ ພວກເຈົ້າຈົ່ງໃຫ້ທານປົກກະຕິນາ, ຈົ່ງໃຫ້ສະຫຼາກະພັດ, ຈົ່ງຮັກສາສິນ, ຮັກສາອຸໂບສົດ, ເຂົ້າວັດຟັງທຳ, ຖ້າຫາກຢາກໄປຢູ່ກັບພໍ່ກໍຈົ່ງອະທິຖານໄປເນາະ. ອັນນີ້ອາດຕະມາຍົກຂຶ້ນມາພູດໃຫ້ຟັງ ເພື່ອຈະບອກວ່າ ປະເພນີງານສົບໃນສະໄໝພຸດທະການໄມ່ມີການສວດອະພິທຳ ແຕ່ເຂົາຈະນິຍົມນິມົນພະໃຫ້ໄປສະແດງທຳມະ ໄປສາທະຍາຍໃຫ້ຄົນປ່ວຍໃກ້ຕາຍຟັງນະ. ສະໄໝກ່ອນເປັນແບບນີ້. ສະນັ້ນເວລາໄປສວດສາທະຍາຍ ໄປສະແດງທຳໃຫ້ຄົນໃກ້ຕາຍຟັງເນີ້ຍ ໃຈເຂົາກໍຈະແຊ່ມຊື່ນ ປ່ອຍວາງໄດ້ ອະໄລເປັນຕົ້ນ ໂອກາດບັນລຸທຳກໍມີ ຫຼື ໄມ່ບັນລຸທຳກໍເຂົ້າເຖິງສຸຄະຕິໂລກສະຫວັນໄດ້. ທີນີ້ຄົນລຸ້ນຫຼັງໆ ເນີ້ຍ ເຄີຍເຫັນແຕ່ພໍ່ແຕ່ແມ່ ປູ່ຍ່າຕາຍາຍພາທຳມາວ່າ ຄົນໃກ້ຕາຍເນີ້ຍໃຫ້ເອົາພະມາບ້ານ ມາສວດສາທະຍາຍ ກໍເລີຍເອົາເປັນປະເພນີຕາມດ້ວຍ. ນານເຂົ້າ ນານເຂົ້າ ຕາຍແລ້ວກໍເອົາໄປ ກໍເລີຍມີປະເພນີຕາຍແລ້ວ ນິມົນພະໃຫ້ໄປສວດ. ສວດອະໄລດີລະ ມັນເຖິງຈະເໝາະສົມ? ໃນເມື່ອພະພຸດທະເຈົ້າເນີ້ຍໂປດແມ່ ຕອນແມ່ທ່ານຕາຍແລ້ວໄປເກີດໃນສະຫວັນຊັ້ນດາວະດຶງແລ້ວ ຂໍອະໄພ ຊັ້ນດຸສິດແລ້ວ ທ່ານໄປສະແດງທຳຢູ່ຊັ້ນດາວະດຶງ ພະພຸດທະເຈົ້າສະແດງອະພິທຳໃຫ້ມານດາຂອງພະອົງຟັງ. ຄູບາອາຈານນັກປາດໃນສະໄໝນັ້ນກໍເລີຍຂຽນຕຳລາໜຶ່ງຂຶ້ນມາວ່າ ທົດແທນນ້ຳນົມແມ່. ກໍເລີຍນັ້ນແຫຼະ ນິຍົມເອົາອະພິທຳນີ້ແຫຼະໄປສວດ ເພື່ອທົດແທນຄຸນຂອງແມ່ ເໝືອນກັບພະພຸດທະເຈົ້າໄປທຳໃຫ້ມານດາຂອງທ່ານ ພະມານດາຂອງທ່ານໃນສະຫວັນຊັ້ນດາວະດຶງນັ້ນ. ສະນັ້ນກໍເລີຍກາຍເປັນປະເພນີມາເນາະ ກາຍເປັນປະເພນີມາເທົ່ານັ້ນແຫຼະເນາະ ໄມ່ໃຊ່ເລື່ອງທີ່ຈຳເປັນອະໄລ ທຳກໍໄດ້ ໄມ່ທຳກໍໄດ້ ແຕ່ຢ່າງວ່າແຫຼະ ບ້ານອື່ນເຂົາທຳກັນມານານແລ້ວ ໃຄໆເຂົາກໍທຳກັນ ເຮົາຈະໄມ່ໄປທຳຄົນດຽວເນີ້ຍ ກໍແປກເຂົາໜ່ອຍ ເຂົາກໍອາດຈະດູໝິ່ນດູແຄນບ້າງ ເຂົາອາດຈະນິນທາວ່າຮ້າຍບ້າງ ຖ້າຫາກຍອມຮັບໄດ້ກໍໄມ່ຕ້ອງທຳເນາະ ກໍປະມານນີ້ເນາະ. ປາດຖະໜາພະໂສດາບັນ ຊາດນີ້ຕ້ອງຝຶກແນວໃດ? ເມື່ອຄືນນີ້ຕອບໃຫ້ແລ້ວເນາະເລື່ອງນີ້ ກະຕອບໄປປະມານນີ້ວ່າ ການຈະບັນລຸທຳເປັນພະໂສດາບັນກໍຕາມ ສະກະທາຄາມີ ອະນາຄາມີ ຫຼື ອະລະຫັນກໍຕາມ ເວັ້ນເສຍຈາກການຈະເລີນອະລິຍະມັກມີອົງແປດ ບໍ່ມີ. ຕ້ອງຈະເລີນອະລິຍະມັກອັນປະກອບດ້ວຍອົງແປດເທົ່ານັ້ນ. ຖາມວ່າອະລິຍະມັກອັນປະກອບດ້ວຍອົງແປດຄືຫຍັງລະ? ຄືສີນ ສະມາທິ ປັນຍາ. ເຈົ້າຈະເປັນຄາລະວາດຍາດໂຍມ, ເຈົ້າຈະເປັນພະສົງອົງຄະເຈົ້າ, ຈະເປັນໃຜກໍຕາມ, ຕ້ອງຈະເລີນສີນ ສະມາທິ ປັນຍາໃຫ້ບໍລິບູນ, ຈຶ່ງຈະບັນລຸເປັນພະໂສດາບັນເປັນຕົ້ນໄດ້ເນາະ. ພະພຸດທະເຈົ້າກໍເວົ້າໄວ້ນັ້ນແຫຼະວ່າ ການຄົບບັນດິດ, ການຟັງທຳຂອງບັນດິດ, ການມີໂຍນິໂສມະນະສິການ ແລະ ປະຕິບັດທຳໃຫ້ສົມຄວນແກ່ທຳ ເປັນອົງປະກອບຂອງຄວາມເປັນໂສດາບັນ. ສຸດທ້າຍກໍຕ້ອງລົງດ້ວຍຄຳວ່າ ທຳມານຸທຳມະປະຕິປະຕິ, ຕ້ອງປະຕິບັດທຳໃຫ້ສົມຄວນແກ່ທຳ. ປະຕິບັດທຳໃຫ້ສົມຄວນແກ່ທຳແບບໃດລະ? ປະຕິບັດສີນໃຫ້ສົມຄວນແກ່ສະມາທິ, ປະຕິບັດສະມາທິໃຫ້ສົມຄວນແກ່ປັນຍາ, ກໍປະຕິບັດປັນຍາໃຫ້ສົມຄວນແກ່ໂລກຸດຕະລະທຳ ມັກຜົນນິບພານເນາະ, ປະມານນີ້ເດີ. ບຸນຍົງ ໄຊຍະລາດ ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່, ຂ້ານ້ອຍຊື້ສັດປ່າທີ່ເຂົານຳມາຂາຍແລ້ວ ເອົາໄປໃຫ້ຍ່າປູ່ສູດໂພດສັດແລ້ວ, ຂ້ານ້ອຍປ່ອຍໄວ້ໃນເດີ່ນວັດແຄມປ່າ ເພື່ອໃຫ້ກັບສູ່ທຳມະຊາດ, ຈະມີອານິສົງຕໍ່ຂ້ານ້ອຍ ແລະ ຄອບຄົວແບບໃດນໍຂ້ານ້ອຍ? ໂອ້ ດີຫຼາຍອັນນີ້ເນາະ, ດີຫຼາຍ. ດີເດີ ອັນນີ້ເດີ ດີເດີ, ເອົາສັດໄປປ່ອຍນີ້ນະ. ຄັນບໍ່ມີບ່ອນປ່ອຍລະເອົາມາປ່ອຍວັດປ່ານາຂາມເດີ, ເອົາມາປ່ອຍໄວ້ວັດປ່ານາຂາມ. ສັດປ່າເນາະ. ການໃຫ້ຊີວິດເປັນທານ ເພິ່ນເອີ້ນວ່າທານະປະລະມັດຖະປາລະມີ. ການໃຫ້ທານນີ້ມີຢູ່ສາມລະດັບເດີ. ໜຶ່ງ ທານ, ສອງ ອຸປະທານ, ທານະອຸປະນະ ແລະກະປະລະມັດຖະທານນະ. ທານທຳມະດາເອີ້ນວ່າທານະປາລະມີ, ທານເຂົ້າຂອງ ວັດຖຸ ສິ່ງຂອງ ເງິນຄຳກຳແກ້ວນີ້ນະ ເອີ້ນວ່າທານະ, ເປັນປາລະມີກໍເອີ້ນວ່າທານະປາລະມີ. ການໃຫ້ອະໄວຍະວະ, ໃຫ້ເລືອດ, ໃຫ້ຊີ້ນ, ໃຫ້ໄຂ ເປັນທານ ນີ້ເອີ້ນວ່າ ທານະອຸປະປາລະມີ. ສ່ວນການໃຫ້ຊີວິດຕົນເອງເປັນທານກໍຕາມ, ໃຫ້ຊີວິດສັດອື່ນເປັນທານກໍຕາມ, ເອີ້ນວ່າທານະປະລະມັດຖະປາລະມີ, ເປັນທານຂັ້ນສູງເນາະ. ສະນັ້ນ ການຊື້ສັດທີ່ມັນກຳລັງຈະຕາຍນີ້ນະ, ຈະຖືກເຂັ່ນຖືກຂ້ານີ້ ເອົາໄປປ່ອຍຄືນ, ໃຫ້ຊີວິດມັນຄືນ, ຊື່ວ່າເຮົາໃຫ້ອິດສະຫຼະພາບແກ່ເຂົາ, ໃຫ້ຊີວິດແກ່ເຂົາ, ໃຫ້ຄວາມສຸກແກ່ເຂົາ. ແນ່ນອນແຫຼະ ເກີດມາຊາດໃດໆ ເຮົາຈະບໍ່ຖືກກັກຂັງໜ່ວງໜ່ຽວ. ອານິສົງນັ້ນສົ່ງຜົນນະ, ເຮົາຈະເປັນອິດສະຫຼະ, ອາຍຸເຮົາຈະເພີ່ມຂຶ້ນເນາະ, ແລະ ຄວາມສຸກຂອງເຮົາຈະມີ, ໃຊ້ຊີວິດແບບອິດສະຫຼະພາບ. ເພາະສະນັ້ນ ການໃຫ້ຊີວິດສັດເປັນທານ ກໍເປັນການຕໍ່ຊີວິດຂອງເຮົາເອງ. ຄຳວ່າຕໍ່ຊີວິດໃນທີ່ນີ້ໝາຍເຖິງການໃຫ້ຊີວິດສັດອື່ນ ຈະເປັນເຫດໃຫ້ພວກເຮົາອາຍຸຍືນຂຶ້ນເນາະ, ເປັນເຫດໃຫ້ພວກເຮົາອາຍຸຍືນຂຶ້ນນະ, ເກີດມາຊາດໃດຈະເປັນຜູ້ມີອາຍຸຍືນ. ອັນນີ້ກະອະນຸໂມທະນາບຸນນຳເນາະ, ສຳລັບທ່ານທີ່ເຮັດໄດ້ ອະນຸໂມທະນາບຸນນຳເດີ. ຈິນຕະນາ ແສງຄຳຍອງ, ຂ້ານ້ອຍຂໍຖາມແດ່, ຂ້ານ້ອຍມັກຖວາຍທານຢາຮັກສາໂລກ ມີອານິສົງບໍ່? ອະນຸເຄາະຂ້ານ້ອຍແດ່ ສາທຸ. ອານິສົງກໍຄືຜົນແມ່ນບໍ່? ຄວາມຈິງແລ້ວຍາດໂຍມບໍ່ຕ້ອງຢ້ານດອກຍາດໂຍມ, ເຮົາໃຫ້ອີ່ຫຍັງກໍຕາມ ໃຫ້ດ້ວຍໃຈສັດທາ, ໃຫ້ດ້ວຍເຈດຕະນາສະຫຼະໄປແທ້ນີ້ນະ, ມັນເປັນບຸນແນ່ນອນ. ເມື່ອມັນເປັນບຸນ ມັນກໍຕ້ອງສົ່ງຜົນແນ່ນອນເນາະ. ແຕ່ວ່າພິເສດກໍຄື ການໃຫ້ຢາຮັກສາໂລກເປັນທານນີ້ນະ, ອາດຈະເປັນປັດໄຈໃຫ້ເຮົານີ້ເກີດມາຊາດໃດໆ ກໍຈະເປັນຄົນທີ່ມີສຸຂະພາບພະລານາໄມດີ, ບໍ່ຄ່ອຍເຈັບ ບໍ່ຄ່ອຍປ່ວຍ, ບໍ່ຄ່ອຍເຈັບ ບໍ່ຄ່ອຍປ່ວຍເນາະ. ສະແດງວ່າໄດ້ອານິສົງ, ໄດ້ອານິສົງເນາະ. ອານິສົງຫຼາຍບໍ່? ຄືອາດຕະມາເວົ້ານັ້ນແຫຼະ, ໃສ່ໃຈເປັນອານິສົງຫຼາຍ, ໃສ່ໃຈບໍ່ເປັນກໍອານິສົງໜ້ອຍລົງນະ. ໄດດາວ ຮັບຟັງພະອາຈານຢູ່ກຸງເທບຂ້ານ້ອຍ ຈະເລີນພອນ ສາທຸ. ໂພໄຊ ໄຊຍະວົງ ສາທຸ ສາທຸ, ຟັງຢູ່ທ່າແຂກ ສາທຸເດີ. ແມ່ອອກໃຈດີ ວັນນະຈິດ ສາທຸຂ້ານ້ອຍ ອະນຸໂມທະນາບຸນນຳເດີອາຈານ ສາທຸ. ອະທິຖານເມືອງປາກລາຍ ອຳໄພ ພູວົງສີ ສາທຸ. ອ່ານວ່າຈັ່ງໃດນີ້ນະ? ອີໂອຣີປະ? ອ່ານພາສາອັງກິດບໍ່ຄ່ອຍປານໃດເດ້ນີ້. ພະອາຈານຂ້ານ້ອຍຂໍຖາມ, ຖ້າເຮົາຊື້ນ້ຳເຜິ້ງຖວາຍແກ່ພະສົງດ້ວຍໃຈບໍລິສຸດ, ໃຫ້ດ້ວຍໃຈສັດທາ, ຈະໄດ້ຮັບອານິສົງແບບໃດນໍ? ໂອ້ ມື້ນີ້ນີ້ເຮົາມີແຕ່ຖາມເລື່ອງອານິສົງເນາະ. ຄືອາດຕະມາເວົ້ານັ້ນແຫຼະ, ຖ້າຫາກວ່າພວກເຮົານີ້ນະ ໃຫ້ດ້ວຍຈິດໃຈທີ່ປະກອບດ້ວຍສັດທາ, ຍິນດີໃນການສະຫຼະແທ້, ເລັງເຫັນຄຸນຂອງພະສົງ, ນ້ອມໃຈບູຊາພະສົງ, ອານິສົງມັນນັບປະມານບໍ່ໄດ້ດອກ, ນັບປະມານບໍ່ໄດ້ເນາະ. ຢ່າງເຊັ່ນທ່ານພະສີວະລີ, ອະດີດຊາດຂອງພະສີວະລີນີ້ໃຫ້ນ້ຳເຜິ້ງຄືກັນເດ້. ເພິ່ນນີ້ມັກໃຫ້ນ້ຳເຜິ້ງ, ແຕ່ເພິ່ນດັນໃຫ້ກັບພະພຸດທະເຈົ້າ, ໃຫ້ກັບພະສົງ, ກໍໄດ້ອານິສົງຫຼາຍ. ແລະເພິ່ນຕັ້ງຄວາມປາດຖະໜາມາພ້ອມວ່າ ຂໍໃຫ້ເປັນຜູ້ມີລາບຫຼາຍ. ປາກົດວ່າຊາດສຸດທ້າຍນີ້ໄປໃສເພິ່ນກໍບໍ່ອຶດ,